ສະຫວັດດີຈ້າ ມື້ນີ້ມາຖອນກະທຽມເນາະຈ້າ. ກະທຽມກະອາຍຸໄດ້ 60 ມື້ແລ້ວນີ້ 2 ເດືອນແລ້ວຈ້າ. ຫົວກຳລັງພໍດອງດີໆເລີຍຈ້ານີ້. ສ່ວນມື້ນີ້ເນາະຈ້າ ຍາຍລານກະຊິຖອນກະທຽມສົ່ງໃຫ້ແມ່ຄ້າ ແມ່ຄ້າເອົາ 15 ໂລມື້ນີ້ຈ້າ. ສ່ວນຂາຍຍ່ອຍເນາະຈ້າ ໂລ 70 ບາດ ແຕ່ວ່າຖ້າຂາຍໃຫ້ແມ່ຄ້າຂາຍສົ່ງເນາະຈ້າ ກະຊິໂລລະ 60 ບາດ. ນີ້ຈ້າ ກະທຽມຂອງເຮົາ. ກ່ອນຊິຖອນກະທຽມ ເຮົາກະຕ້ອງໄປຊົມພິກກ່ອນເນາະຈ້າ. ນີ້ຄືພິກອາຍຸ 62 ມື້ ຊຸບເປີຮອດ 40 ເພິ່ງຊິລອງປູກຈ້າ. ພີ່ນ້ອງຊາວສວນພິກແນະນຳມາ ເພິ່ນປູກມາບອກວ່າຈັບທີ່ນ້ຳໜັກຫຼາຍເນາະຈ້າ. ນ້ຳໜັກໜັກດີລະຈ້າ ເບິ່ງດູຈ້າ. ກຳລັງເປັນໜ່ວຍ ຈັບທີ່ອີ່ຫຼີຈ້າ ລະເບິ່ງ. ນີ້ກະຄືພິກຂອງເຮົາເນາະຈ້າ. ເບິ່ງດູຈ້າ ໜ່ວຍນ້ອຍ.